རིས་རླུང་མ་འདྲཝ་ཅིག་འོང་མས་མས། ད་ཤི། མེན་ནི། ལོ་རེ་ཆུ་ཊི་སྐབས་ནང་ཨ་ནི་སྦེ་ཏེ་ནང་ལུ། ག་ཅི་སླབ་ཨ་ནི་རྩེདམོ། ཨ་ནི་རྩེདམོ་ལུ་མིང་ག་ཅི་སླབ། ཧ། ཏེ་ཀྲུ། ག་ཅི་སླབ་ཏེ། ངག་དབང་ཨ་རམ་ཨིན་ལོ་ཨ་རམ། ཁྱོད་ཨ་རམ་ཨིན་ན། कहीं? ག་ཅི།